ܚܝܐ ܓܘ ܡܬܐ ܕܟܘܪܕܝܐ ܝܘܚ ܓܘ ܐܬܪܐ ܕܪܘܣܝܐ. ܗܪ ܕܐܟܝ ܕܡܩܕܡ ܫܡܝܥ ܠܘܟܘܢ ܐܚܢܢ ܓܘ ܡܬܐ ܕܐܘܪܡܝܐ، ܓܘ ܕܐܢܝ ܬܪܝ ܝܘܡܢ̈ܐ ܕܥܒܪܘܢ، ܚܙܐ ܠܢ ܩܕ ܕܐܟܝ ܕܒܢܬ̈ܐ ܓܡܝܥ ܠܗܘܢ ܠܐܟܐ ܣܪܣܘܝܬ̈ܐ، ܥܒܝܕ ܠܗܘܢ ܙܘܝܚܐ ܕܚܘܬܡܐ ܕܦܠܫܐ ܬܪܝܢܐ ܩܕ ܦܪܩ ܠܗ. ܐܕܝܐ ܓܘ ܒܕܪ ܡܢ ܕܐܗܐ ܗܘܢܐ، ܒܚܙܝܐ ܝܘܚ ܒܫܡܥܐ ܝܘܚ ܩܠܐ ܩܕ ܪܒܐ ܡܢ ܒܢܝ̈ ܐܘܡܬܢ ܒܪܩܕܐ ܝܢܐ ܘܒܫܡܥܐ. ܬܡܐ ܬܦܩ ܠܝ ܒܐܪܒܥܐ ܓܘܢܩ̈ܐ. ܗܡܙܡ ܠܝ ܡܢܝܗܝ ܗܡܙܘܡܐ ܠܫܢܐ ܕܝܢ. ܒܘܩܪܝ ܡܢܝܗܝ ܐܚܬܘܢ ܡܢܝ ܝܬܘܢ، ܐܡܝܪܘܢ ܡܢܝ ܝܢܐ. ܐܝܢܐ ܐܕܝܐ ܚܕ ܒܚܕ ܛܠܒܢ ܡܢܝܗܝ ܓܢܝܗܝ ܡܕܥܝ ܠܗ ܩܕ ܡܢܝ ܝܢܐ. ܕܪ ܫܠܡܐ ܥܠܝܗܝ، ܫܠܡܐ ܥܠܝܗܝ. ܫܠܡܐ. ܐܢܬ ܡܢܝ؟ ܐܢܐ ܐܠܒܪܢ ܓܢܝ ܡܢ ܐܬܪܐ ܕܣܘܪܝܐ، ܡܕܝܢܬܐ ܕܚܣܟ. ܬܡܐ ܒܚܝܐ ܗܘܐ ܣܘܪܝܐ، ܬܡܐ ܨܦܝܝ ܓܪܝܒܐ ܝܬܘܢ ܬܡܐ. ܩܪܐ ܠܢ ܓܪܝܒܐ، ܦܪܩ ܠܢ ܩܪܝܢܘܬܐ، ܐܙܠܚ ܗܘܐ ܠuniversity، ܬܡܐ ܛܪܚ ܗܘܐ، ܗܘܐ ܠܗ ܥܣܟܪܝܐ ܐܘܠ، ܥܣܟܪܘܬܐ ܗܘܐ ܠܗ ܐܘܠ، ܓܪܓ ܥܣܟܪܘܬܐ ܬܡܐ. ܥܣܟܪܘܬܐ ܬܡܐ ܚܘܛܐ ܘܦܪܡܐ، ܡܫܝܚܐ ܘܣܘܪܝܐ. ܗܢ ܐܚܬܢ ܠܐܟܐ ܦܪܩ ܠܢ، ܩܡ ܥܣܟܪܘܬܐ ܬܪܩ ܐܚܪܢܐ ܠܐܟܐ ܪܣܝܐ ܕܩܪܚ ܠܐܟܐ. ܐܢܐ ܓܘ ܐܚܘܢܝ ܐܢ ܬܪܝ ܚܙܡܢ̈ܐ، ܐܚܬܢ ܡܢ ܐܬܪܐ ܕܕܝܙܠ، ܡܬܐ ܕܕܝܙܠ، ܣܘܪܝܐ. ܬܡܐ ܐܢܫ̈ܐ ܣܘܪ̈ܝܐ ܕܝܢ ܡܪܐ ܕܚܝܠܐ ܘܡܪܐ ܕܙܘܙ̈ܐ ܝܢܐ. ܗܠ ܨܦܝܝ ܚܝ̈ܐ ܨܦܝܝ ܗܘܐ. ܐܝܢܐ ܗܕܝܐ ܗܘܐ ܠܗ ܚܕܟܡܐ ܦܠܫܐ، ܗܠ ܣܪܝܐ. ܒܪܩܐ ܠܝܬܢ ܬܡܐ، ܠܚܡܐ ܠܝܬܢ، ܡܝܐ ܠܝܬܢ، ܓܙ ܠܝܬܢ، ܟܘܡܐ ܠܝܬܢ ܬܡܐ، ܚܝ̈ܐ ܣܪܝܐ، ܣܪܝܐ، ܓܪܝܒܐ ܣܪܝܐ. ܦܗܕܟ ܐܘܪܙܐ ܕܝܢ، ܐܢ ܓܪܓ ܕܐܙܠܝ ܗܘܐ ܠܥܣܟܪܘܬܐ، ܦܪܩ ܠܗ. ܫܘܝܕ، ܓܪܡܢܝܐ، ܕܐܝܬ ܠܗ ܙܘܙ̈ܐ، ܕܐܝܬ ܠܗ ܙܘܙ̈ܐ ܕܦܠܛ ܩܢܛܝܪܐ، ܙܝܠܗ ܠܥܝܪܩ. ܓܘ ܠܝܒܢ، ܬܡܐ ܐܝܬܢ ܓܘ ܒܝܪܘܬ، ܬܡܐ ܐܝܬܢ ܚܕ ܬܠܬܐ ܐܪܒܥܐ ܓܢܕ̈ܐ، ܬܡܐ ܟܠ ܣܘܪ̈ܝܐ، ܣܘܪܝܐ، ܣܘܪܝܐ، ܬܡܐ. ܗܕܟܐ ܒܫܬܐ ܗܝܢܐ ܠܐܟܐ. ܗܕܝܐ ܓܘ ܡܬܘܬܐ ܕܝܢ، ܟܠ ܐܘܪ̈ܫܐ ܕܝܢ، ܫܩܝܠܐ ܟܟ ܘܒܚܡܘܢܐ، ܒܟܬܬ̈ܐ ܕܝܢ ܬܡܐ ܘܐܢ ܐܢܫ̈ܐ ܕܝܢ ܦܝܫܐ ܬܡܐ ܓܘ ܡܬܘܬܐ ܣܘܪ̈ܝܐ. ܪܒܐ ܨܦܝܝ، ܡܢ ܐܚܘܢܘܟ ܗܡܙܡܚ. ܗܕܝܐ ܫܡܝ ܐܠܝܢ ܝܥܩܘܒ ܡܢ ܐܬܪܐ ܕܣܘܪܝܐ، ܡܕܝܢܬܐ ܕܚܣܟܐ. ܐܬܝ ܠܐܟܐ ܪܘܣܝܐ، ܣܒܒ ܐܬܪܢ ܦܝܫܠܗ ܣܪܝܐ ܪܒܐ، ܐܬܪܢ ܦܝܫܠܗ ܦܠܫܐ ܬܡܐ، ܫܠܡܢ̈ܐ. ܐܚܬܢ ܡܫܝܚܝ̈ܐ ܘܣܘܪ̈ܝܐ ܛܠܝܩ ܠܢ ܬܡܐ. ܫܠܡܢ̈ܐ ܫܩܠܝ ܠܗ ܐܪܥܢ، ܦܠܫܐ ܬܡܐ. ܗܠ ܦܝܫܠܗ ܣܪܝܐ ܪܒܐ، ܣܘܪ̈ܝܐ ܬܡܐ. ܟܠ ܥܪܩ ܠܢ ܬܡܐ، ܫܘܝܕ، ܓܪܡܢܝܐ، ܡܚܒܪܐ ܐܚܘܢܐ ܕܝܗ ܩܐ ܚܕܟܡܐ، ܥܝܪܩ، ܠܝܒܢ، ܗܘܝ ܒܣܝܡܐ. ܐܢ ܟܡܐ ܝܪ̈ܚܐ ܝܠܗ ܐܚܬܘܢ ܠܐܟܐ ܕܘܢܝܐ، ܟܡܐ ܫܢ̈ܐ؟ ܐܢ ܚܕ ܐܫܬܐ ܝܪ̈ܚܐ. ܐܫܬܐ ܝܪ̈ܚܐ. ܫܠܡܐ، ܡܐ ܫܡܘܟ؟ ܐܢܐ ܫܡܝ ܐܢܕܪܝ ܕܫܬܘ، ܐܬܪܐ ܕܣܘܪܝܐ. ܐܬܝܐ ܝܢܐ ܠܐܟܐ، ܐܢܐ ܝܡܝ ܡܢ ܐܬܪܐ ܕܣܘܪܝܐ، ܐܢܐ ܡܢ ܟܦܐ ܕܓܝܠܘ. ܐܢܐ ܝܡܝ ܐܘܪܘܣܢܝܐ ܝܠܗ. ܒܒܝ ܣܘܪܝܐ ܕܣܘܪܝܐ. ܥܪܝܩܚ ܐܦ ܐܚܢܢ ܚܕ ܐܪܒܥܐ ܝܪ̈ܚܐ ܥܪܝܩܚ ܡܢ ܐܬܪܢ ܬܡܐ. ܗܕܝܐ ܕܝܘܚ ܠܐ ܦܘܠܚܢܐ ܠܐ ܩܪܝܢܐ. ܒܣܦܪܚ ܫܢܬܐ ܒܚܝܠܐ ܕܐܠܗܐ ܩܕ ܚܕܪܚ ܒܦܘܠܚܢܐ، ܩܪܝܢܐ، ܚܙܚ ܕܐܟܝ ܬܓܒܪܚ ܠܗ ܗܠ ܕܝܐ. ܪܒܐ ܨܦܝܝ، ܐܢܬ ܐܡܪܘܟ ܐܚܘܢܐ ܣܘܪܝܐ ܝܬ، ܗܕܝܐ ܐܙܚ ܠܐܚܘܢܐ ܣܘܪܝܐ. ܐܘ ܐܚܘܢܐ ܣܘܪܝܐ. ܫܡܘܟ ܡܘ ܝܠܗ؟ ܐܫܘܪ ܕܫܬܘ. ܐܫܘܪ ܕܫܬܘ، ܐܫܘܪ ܟܡܐ ܫܢ̈ܐ ܝܬ؟ 15. 15 ܫܢ̈ܐ ܝܬ ܠܐܟܐ. ܠܐܟܐ ܓܘ ܪܘܣܝܐ ܕܐܟܝ ܒܚܙܝܐ ܝܘܬ؟ ܨܦܝܝ، ܐܝܢܐ ܠܝܬ ܠܢ ܠܐ ܦܘܠܚܢܐ، ܠܐ ܟܘ ܡܢܕܝ، ܝܥܢܝ ܠܝܬ ܠܢ. ܨܦܝܝ ܝܠܗ. ܨܦܝܝ ܝܠܗ. ܐܢܬ ܝܡܘܟ ܪܘܣܢܝܬܐ، ܐܝ. ܠܫܢܐ ܪܘܣܢܝܐ ܒܝܕܥܝܐ؟ ܐܝ، ܒܝܕܥܝܐ. ܪܒܐ ܨܦܝܝ. ܒܣ ܚܬܘܟ ܠܐ ܝܠܗ ܪܒܐ ܙܚܡܬ، ܣܒܒ ܠܫܢܐ ܒܝܕܥܝܐ. ܐܝܢܐ ܒܝܕܥܝܐ، ܐܢܐ ܓܘ ܣܘܪܝܐ ܒܝܕܥܝܐ ܨܦܝܝ. ܙܚܡܬ ܣܢܝܐ ܝܠܗ، ܩܠܐ ܒܝܕܥܝܐ ܣܢܝܐ. ܗܕܝܐ ܩܕ ܩܠܘܟܘܢ ܒܫܡܥܝܐ ܝܢܐ، ܨܘܪܬܘܟܘܢ ܒܚܙܝܐ ܝܢܐ ܟܠ ܒܢܝ̈ ܐܘܡܬܢ ܓܘ website ܕܗܓܝܢܐ ܐܬܘܪܝܐ. ܡܘ ܒܥܝܬܘܢ ܬܢܝܬܘܢ ܩܐ ܕܐܢܝ ܚܒܪ̈ܘܬܐ ܒܢܝ̈ ܐܘܡܬܐ ܕܐܝܬܠܘܟܘܢ ܓܘ ܟܠ ܕܘܢܝܐ؟ ܐܢܐ ܢܛܪܐ ܟܠ ܣܘܪ̈ܝܐ ܕܐܝܟܐ ܕܗܘܝ ܡܢܬܝ ܡܢܗ ܘܕܐܬܝ ܚܝܡܐ ܒܩܡܝܠܐ ܐܬܘܪ. ܒܚܝܠܐ ܕܐܠܗܐ. ܐܠܗܐ ܗܝܪ ܐܢ ܣܘܪ̈ܝܐ ܕܓܘ ܣܘܪܝܐ، ܘܒܚܝܠܐ ܕܐܠܗܐ ܦܪܩ ܐܘܐ ܦܠܫܐ ܘܕܥܪܚ ܐܬܪܐ ܕܝܢ، ܘܠܐ ܒܚ ܟܘ ܡܢܕܝ ܐܚܪܢܐ، ܘܗܘܝܬܘܢ ܒܣܝܡ̈ܐ ܪܒܐ. ܐܠܗܐ ܡܢ ܬܡܝܬܐ ܕܣܘܪܝܐ، ܡܢ ܒܟܬܐ ܕܣܘܪܝܐ، ܘܚܡܝ ܠܗ ܐܬܘܪ، ܘܐܢ ܐܢܫ̈ܐ ܕܣܘܪܝܐ ܢܛܪ ܘܚܡܝ ܠܗ. ܘܕܥܪܚ ܠܐܬܪܢ ܘܡܩܡܚ ܠܗ ܐܬܘܪ ܕܝܢ، ܚܝܐ ܐܬܘܪ. ܐܢܬ ܡܘܣܦܘܝܬ ܚܘܪܒܐ ܕܓܢܘܟ؟ ܐܠܗܐ ܢܛܪ ܣܘܪܝܐ ܘܗܝܪ ܓܘ ܣܘܪܝܐ، ܘܗܘܝ ܨܦܝܝ ܘܚܝܝ. ܗܘܝܬܘܢ ܪܒܐ ܒܣܝܡ̈ܐ، ܐܢܐ ܗܘܝܢ ܩܬܘܟܘܢ، ܩܐ ܟܠܗ ܐܢܝ ܐܢܫ̈ܐ ܕܝܢܐ ܓܘ ܦܠܫܐ ܓܘ ܣܘܪܝܐ، ܗܘܝ ܡܢܬܝܢ̈ܐ، ܦܠܫܐ ܦܪܩ، ܝܠ̈ܐ ܢܩܒ̈ܐ ܩܕܡܝܬܝ، ܗܘܝ ܓܘ ܐܝܬܘܬܐ، ܐܚܢܢ ܣܢܝܩܐ ܝܘܚ ܠܘܟܘܢ، ܚܝܠܐ ܕܐܠܗܐ ܩܐ ܝܘܡܐ، ܩܪܝܬܘܢ ܓܘ ܒܝܬ ܨܘܒܐ، ܗܘܝܬܘܢ ܐܢܫ̈ܐ ܥܠܝ̈ܐ، ܡܠܝܐ ܡܢ ܗܘܢܐ ܘܡܪܕܘܬܐ، ܗܘܝܬܘܢ ܗܝܪܢܐ ܩܐ ܦܝܫܢ̈ܐ ܕܒܢܝ̈ ܐܘܡܬܐ. ܓܘ ܣܘܪܝܐ، ܟܣܠܢ ܦܪܩ ܦܠܫܐ، ܘܐܝܬܠܢ ܐܝܩܪܐ ܪܒܐ ܒܝܘܟܘܢ. ܒܣܝܡܐ ܪܒܐ. ܒܣܝܡܐ ܪܒܐ. ܒܣܝܡܐ ܪܒܐ.